ཡ་ཇུ་ལེ་ཞུས་ཏེ་ནང་ཏེ་ནེ་ཡང་དེ་རིང་ང་ཏང་སྒྲོལ་མ་སྐྱབས་བདུན་མའི་ད་ཚིགས་བཅད་ཤོ་ལོ་ཀ་ད་ང་ཏང་བཞི་པ་བོ་ཞུ་ཡིན་ཧ་ལ་ལེ། གསུམ་ཞུ་ཚར་ཏེ་ད་དེ་རིང་ཏེ་ནེ་ང་ཏང་ཚིགས་བཅད་ཤོ་ལོ་ཀ་བཞི་པ་བོ་ཅི་ནོག་ཞུ་ན། ད་ཏེ་ནེ་མ་དག་ས་བདུན་དང་། དག་སའི་མི་མཐུན་ཕྱོགས་ཞི་བར། ཏེ་ནེ་ང་ཏང་གསོལ་བ་བཏབ་པ་ཞུ་ཁན་བོ་ནོག་ད་ལེ། ད་ཡུ་ང་ཏང་འཕྲོས་ཏེ་མི་སྐྱོད་ད་ལ་ལེ། ད་ཅི་ཨིན་ཀྱག་ཟེར་ན། འོ་ད་དང་པོ་ཚིགས་བཅད་དང་པོ་ཅི་ནོག་ཟེར་ན། རྟོགས་པར་དཀའ་བ་རང་གི་སེམས། མཐོང་ནས་སྒོམ་པར་མི་བྱེད་པ། བྱ་བ་ངན་པས་གཡེངས་པ་ལ། ཡུམ་དྲན་པའི་ལྷ་མོས་བསྐྱབ་ཏུ་གསོལ་ཞུ་ཁན་བོ་ནོག་ད་ལེ། ད་ཨིན་ན་ང་ཏང་རྟོགས་པར་དཀའ་བ་རང་གི་སེམས་ཞུ་ཁན་དོན་དག་པོ་ནོག་ད་ཚིགས་བཅད་ང་ཏང་ཚིག་རྐང་དང་པོ་ཧ་ལ། ཏེ་ནེ་རྟོགས་པར་དཀའ་བ་ཟེར་ན་ད་རྟོགས་ཟེར་ཅེས་དོན་དག་པོ་གོ་མ་ང་ཏང་རྟོགས་པ་ཟེར་ཅེས་པོ་གོ་བ་ཧ་ལ་ང་ཏང་གོ་ཅེས་ལ། ཏེ་ནེ་ཤེས་ཤེས་ལ་ཤེས་པ་ཧ་ལ་གོ་བ་ཡ་ནི་ང་ཏང་ཤེས་པ་ཞུ་ཡ་ནོག་ད་ལེ། ད་དཀའ་བ་ཞུ་ཁན་བོ་ཏེ་ནེ་ང་མ་ནེ་དཀགས་པའི་དོན་དག་ནོག། ཏེ་ནེ་འགྲུབ་པར་དཀའ་བ་ཏེ་ནེ་ང་ཏང་ལ་ཞིག་ཡོད་ན་ད་ཏེ་བོ་ཧ་ལ་དཀའ་བ་ཟེར་ཏེ་མ་ནེ་དཀའ་བ་ཅན་འདུག་ཟེར་ཏེ་མ་དཀགས་པོའི་དོན་དག་ནོག་ཧ་ལ། ད་རང་གི་སེམས་ཟེར་ན་ཏེ་ང་ཏང་རང་སེམས་པ་ཞུ་ནོག། ད་ཅི་ཞུས་ཏེ་ཨིན་ཀྱག་ཟེར་ན་རྟོགས་པར་དཀའ་བ་རང་གི་སེམས། འོ་ད་བདེན་པའི་ང་ཏང་རང་གི་སེམས་པོ། ཏེ་ནེ་ང་ཏང་ན་རང་དང་རང་གི་རྟོགས་ཤེས། བདེན་པའི་རང་དང་རང་གི་རང་གི་སེམས་སི་སྐོར་ལ་ཧ་གོ་ཤེས་པོ། ཤེས་ཤེས་པོ་མ་དཀགས་པོ་ཨིན་ཀྱག་ད་བདེན་པའི་ཀ་དཀགས་པོ་ཨིན་ཀྱག་ད་ཏེ་བོ་ལེ། ང་ཏང་ཅི་ཚང་མའི་ཀ་ང་ཏང་བརྟག་དཔྱད་ཅོ་ཡོད་ཀྱག། ཕི་ལོག་གི་ཅ་ལག་མ་མང་པོ་ཞིག་གི་བརྟག་དཔྱད་ཅོ་ཡོད་ཀྱག་ཧ་ལ། ཨིན་ན་ཡང་རང་གི་སེམས་སི་ཀ་བརྟག་དཔྱད་མཛད་ཁན་ད་ཏེ་མེ་ཏེ་ནེ་མ་ད་སྐྱེས་བུ་དམ་པ་དང་ཏེ་ནེ་ས་ཕེབས་ཁན་དང་ཏེ་ནེ་པ་ད་རིག་པ་བྱང་པོ་དང་ཏེ་ནེ་བདེན་པའི་ད་རིག་པ་བྱང་པོ་ཞུ་ནའང་ད་པ་ས་ཕེབས་ཁན་དང་སྐྱེས་བུ་དམ་པ་དང་ཏེ་ནེ་སངས་རྒྱས་ཏེ་ནེ་ཤཱཀྱ་ཐུབ་པའང་ཏེ་ནེ་རང་དང་རང་གི་ཏེ་ནེ་སེམས་ཏེ་ནེ་ཐུགས་སེམས་སི་ཀ་ཏེ་ནེ་བསམ་བློ་སལ་ཏེ་ཏེ་བསམ་པ་བོ་ཅི་སེམས་པོ་ཅི་འདྲ་ཞུ་ཁན་བོའི་ཀ་པ་ཐུགས་བསམ་སལ་ཏེ་ཏེ་ནེ་ཏེ་ཁེ་ཏོག་ཡོད་ཁན་ནི་ཏེ་ནེ་ཉོན་མོངས་པ་ཏེ་ནེ་ཕང་ང་མཛད་དེ་ད་ཏེ་ནེ་ཐམས་ཅད་མཁྱེན་པའི་གོ་འཕང་སངས་རྒྱས་གོ་འཕང་ཐོབ་པ་མཛད་ཀྱག་པ། ཨིན་ནའང་ད་ང་ཏང་ཙོགས་ཤིག་ཨིན་ན་དཔེར་ན་ཏེ་ཞུ་བ་ནོག་ཧ་ལ། ཕི་ལོག་གི་ཏེ་ནེ་མ་ནེ་ཕི་ལོག་གི་ཏེ་ཡུལ་ལ་ཟེར་ནོག་ད། ཕི་ལོག་གི་དཔེར་ན་ང་ཏང་དག་ས་ང་ཏང་ཚན་རིག་པ་ཙོགས་ཤིག་ག་ཅིག་ག་ཅོ་ན་དཔེར་ན་ང་ཏང་དག་ས་གནམ་གྲུ་ཙོགས་ཤིག་ཁོང་ནེ་ཅོ་བ་ནོག་པ། ཏེ་བཟོ་བ་ནོག་པ། ད་ཏེ་བོ་ལ་བསམ་པ་བཏང་ཨིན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 ་ཅིག་ན་མི་འདྲ་རིགས་ཏེ་མ་ནེ་ཧ་ལས་ཤེས་ནོག་པ་ལེ་མ་ནེ། ད་གནམ་གྲུ་ཙོགས་ཀུན་ནི་ན་མ་ནེ་པ་ཏེ་གནམ་གྲུ་ཆེན་མོ་ནི་ན་ང་ཏང་ལ་དྭགས་སི་ཏེ་ནེ་ཡུལ་ཆུང་ཆུང་རིགས་ཀྱི་མ་ནེ་ཁོ་རང་ཡུལ་གྲོང་པ་དང་མི་ཚང་མ་ཁུར་ཏེ་ཁྱེར་ཉན་ཅེས་ནོག་པ་ད་གནམ་ནེ། ཨིན་ན་ཏེ་ཚང་མའོ་ཏེ་ནེ་གནམ་གྲུ་ཅོ་ཅེས་ཟེར་ན་མཁས་པ་ཡོད་ཁན་ཧ་ལ། ཏེ་ཅོ་ཅེས་སི་རྒྱུ་ཙོགས་པོ་མ་ལ་མོ་ཨིན་ནོག་མོལ་ཏེ་ནོག་ད་ཏེ་ཁོང་ནེ་ཕི་ལོག་གི་དངོས་པོ་ཅ་ལག་ཚང་མ། དཔེར་ན་ཡང་ཏེ་ན་ཙོགས་ལ་ང་ཏང་ཌོག་ཊར་ཞིག་ཟེར་རང་ད་སྨན་པ་སོ་མ་ཞིག་ཌོག་ཊར་ཞིག་གི་ཏེ་ནེ་ལུས་སི་མི་ཞིག་གི་ཏེ་ནེ་ལུས་སི་ཏེ་ནེ་ནད་དེ་ཆ་ཚང་མ་ཤེས་ཤེས་སི་རྒྱུ་དང་ཧ་ལ་ཏེ་ན་ཙོགས་ལ་ཏེ་བོ་མ་ནེ་ཏེ་ནེ་ཁོས་བརྟག་དཔྱད་ཅོས་ཏེ་ཅོས་ཏེ་དཔེར་ན་ཏེ་ནེ་མ་ནེ་བདེན་པའི་ཚད་དང་ལྡན་ཁན་ནི་ཏེ་ནེ་ང་ཏང་སློབ་སྦྱོང་ཅིག་ཡ་ཏེ་ནེ་ང་ཏང་བརྩོན་འགྲུས་ཅོས་ཏེ་ཡོད་ན་རྩོལ་བ་ཅོས་ཏེ་ཡོད་ན་ད་ཏེ་ཀུན་ཧ་གོ་ཅེས་ལ་མ་ལ་མོ་ནོག་མོལ་ཏེ་ནོག་ད་ལེ། ཕི་ལོག་གི་ཅ་ལག་ཚག་དཔེར་ན་ནད་པ་མཁས་པ་ཞིག་གི་མི་ཞིག་བརྟག་དཔྱད་ཅོས་འགྲོ། ཏེ་ནེ་ཁོས་ཏེ་ནེ་ལུས་སི་ན་ཚ་ཚང་མ་ཤེས་ཤེས་སི་རྒྱུ་ཙོགས་པོ་ཧ་ལ་ཁོ་ཧ་གོ་ཅེས་མ་ལ་མོ་ནོག་མོལ་ཏེ་ནོག་ཧ་ལ། ཏེ་ན་ཙོགས་ལ་ཏེ་ང་ཏང་ཚན་རིག་པ་མཁས་པ་ཙོགས་ཤིག་ཨིན་ན་དང་ཏེ་ཡང་ཏེ་བོ་ཏེ་ནེ་ང་ཏང་ད་འགྲོགས་ཤེས་ཧ་ལས་ཤེས་སི་ང་ཏང་མ་ནེ་གནམ་གྲུ་དང་ད་ཅི་མཛད་ད་མི་རུག་མ་ནེ། ཧ་ལ་ཏེ་ཚང་མ་མ་ནེ་ལ་མོ་ཨིན་ཀྱག་པ་མོལ་ཏེ་ནོག། ག་ཟུག་ག་ལ་མོ་ཨིན་ཀྱག་ཟེར་ན་ཁོས་ཚད་དང་ལྡན་ཁན་ནི་སློབ་སྦྱོང་ཅིག་ཅོས་ཀ་ནོག་པ། ཧ་ལ་ཅོས་པ་སང་ཏེ་བོ་ཏེ་ནེ་འབད་རྩོལ་བའི་བྱས་ཏེ་ཏེ་ནེ་ཁོ་མ་མཁས་པ་གྱུར་ཏེ་ནོག་ཧེ་མོལ་ཏེ་ནོག། ཨིན་ན་ཡང་རང་ངི་སེམས་སི་ཏེ་ནེ་རང་ངི་སེམས་ཏེ་ནེ་ཤེས་ཤེས་སི་རྒྱུ་ནི་མ་དཀགས་པོ་ཨིན་ནོག་མོལ་ཏེ་ནོག་ལེ། རང་ངི་སེམས་ཏེ་ནེ་ང་ཏང་ཤེས་ཤེས་སི་རྒྱུ་ཙོགས་པོ་ནི་ཏེ་ནེ་མ་དཀགས་པོ། ང་ཏང་ཨི་ཟོ་ཆོས་སྐད་ཀུན་ན་དཀའ་ཚེགས་ཅན་ཟེར་མི་ར་མ་ནེ་ཀ་ནེ་དཀགས་པོའི་ཏེ་ནེ་ལས་ཤིག་ཨིན་ནོག་མོལ་ཏེ་ནོག་ལེ། ཅི་ཟེར་ན་འོ་ད་ཕི་ལོག་དངོས་པོ་དང་ནང་ངིས་ཀྱི་བསམ་པའི་ནང་ང་ཏང་རང་སེམས་མ་ང་ཏང་བརྟག་དཔྱད་ཅོས་ན་འོ་ད་སེམས་པོ་སེམས་མི་ཅི་ག་མཛད་ཅེས་པོ་མ་དཀགས་པོ་ཨིན་ཀྱག་ད་ལེ། སེམས་མི་ང་ཏང་རང་ཤེས་པའི་རྒྱུད་པོ་ཏེ་ནེ་ང་ཏང་ཤེས་ཤེས་པོ་ཧ་གོ་ཅེས་པོ། ད་ང་ཏང་ཅི་ཕི་ཡ་ཏེ་བོ་དཀགས་པོ་ཨིན་ཀྱག་ཟེར་ན་དཔེར་ན་ཏེ་ཞུ་ཡ་ནོག་ལེ། སེམས་ཀྱི་མྱུར་ལུགས་ཞུས་ཏེ་ལེ། སེམས་པོ་པད་ཅི་ནོག་ཟེར་ན་མ་ཁོའི་ལུགས་ཙོགས་པོ་ཁོའི་རང་བཞིན་ཙོགས་པོ་མ་མགྱོགས་པ་ཡིན་ནོག་ཟེར་ནོག་ལེ། མ་མགྱོགས་པ་ཡོད་ཀྱག། ད་མ་ནེ་མངས་ཏེ་མགྱོགས་པ་ཡོད་ཀྱག་ལེ། མ་ནེ་ཁོ་རང་དཔེར་ན་མགྱོགས་པ་ཀ་ཟུག་ཡིན་ཀྱག་ཟེར་ན། ང་ཙོགས་ཤིག་ད་དག་ས་ལ་དྭགས་ནེ་ཏེ་ནེ་ང་ཨ་མི་རི་ཀ་ཙོགས་ཤིག་ཆ་ན་མ་ནེ་བདེན་པའི་ཏེ་ནེ་ཆུ་ཚོད་24ཅབ་འགོར་ར་ནོག་པ་ལེ། ཧ་ལ་ལེ་པ་ཏེ་གནམ་གྲུའི་ནང་ང་ཧེ་ལེ། ད་ཨི་ཟུག་ང་ཏང་འགྲུལ་ཏེ་ད་ཁོ་ང་བསམ་བློ་སལ་ཉན་ཅེས་ཤིག་ཡོད་མེད་ཀྱག་པ། སོང་པ་སང་འོ་ཏེ་ཟ་ནེ་ཏེ་ནེ་ཅི་ཡོད་ཀྱག་ཟེར་ན། ད་དག་ས་ཡང་ང་ལོག་སྟེ་ལ་དྭགས་ཡོང་སྟེ་ན་ང་ཨ་མི་རི་ཀ་ཆེན་ཙམ་ན་སེམས་པོ་མ་ནེ་ཁོ་ཏེ་ན་མ་ལ་ཨི་ཀ་ནེ་ཏེ་ཁང་པ་མཐོན་པོ་ཡོད། ཨི་ཀ་ནེ་ནིའུ་ཇར་སི་ཡ་ལེབ་སྟེ་ཨི་ཀ་ནེ་ཏེ་མ་ཏེ་ཚང་མ་ཅབ་སེམས་མ་ཅབ་ཁོ་རང་ཏེ་སེམས་པོ་ཏེ་ཀ་ལེབ་བ་ནོག་ང་ཏེ་སེམས་པོ། འོ་ད་ཏེ་ཀ་ལེབ་ཟ་ནའང་ཏེ་སེམས་པོ་ཏེ་ནེ་ངལ་ཅེས་དང་ཐང་ཆད་ཅེས་སི་ཐང་ཆད་ཅེས་སི་ཏེ་ནེ་མ་ཐང་ཆད་ཅེས་ནི་མ་ནེ་མེད་ཀྱག་མ་ལ་ནོག་སེམས་པོ་ནི། ཨེ་ནེ་ད་ང་ཏང་ཐང་ཆད་ན་ངལ་ཅེས་པོ་ཚང་མ་ང་ཏང་སེམས་གཟུགས་པོ་ངལ་ཅེས་ཀ་ར་ངལ་བ་དང་ཐང་ཆད་པ་ང་ཏང་ཨིང་ལིཤ་ན་ཊ་ཡར་ཟེར་ཅེས་མེད། ཝེ་རི་ཕ་ཊིག་ཡ་ནི་ཊ་ཡར་ཧ་ལ་ཊ་ཡར། ད་ཏེའོ་ཏེ་ནེ་མ་ནེ་མེད་ཀྱག་པ། འོ་ཏེ་བས་བཞག་སྟེ་སེམས་པོ་མ་མགྱོགས་པའི་ཅིག་ག་ཡིན་མོལ་ལ་ནོག་ཧ་ལ་ལེ། དཔེར་ན་དག་ས་ང་ཏང་ཟེར་ལོ། ཏེ་ནེ་སེམས་པོ་ང་ཏང་ང་ཏེ་ནེ་སྐར་ཆ་ཧ་ལ་སེ་ཀེན་ཅིག་གི་ནང་ང་པད་ཁོའི་རྣམ་རྟོག་གི་འགྱུར་བ་མ་ནེ་བརྒྱ་ཕྲག་མང་པོ་ཞིག་ཡོང་སྟངས་འདུག། ཏེ་ན་སེམས་མི་ན་པད་འགྱུར་བ་མང་པོ་མ་ནེ་སྐད་ཅིག་ཉིད་ལ་མ་ནེ་ཁོ་རང་སེ་ཀེན་ཅིག་གི་ཅིག་ང་ཏང་ཟེར་ན་མ་སྐར་ཆའི་མཇུག་ག་སྐར་ཆ་སྐར་ཆའི་མཇུག་ག་མ་ནེ་འགྱུར་བ་མ་མང་པོ་ཞིག་ཡོང་འདུག་ལ་མ་ནེ་ཧ་ལས་མ་ནེ་ཁོ་རང་ཧ་ལ། ཏེ་ནེ་ཏེ་བོ་ནང་ཏེ་ནེ་སེམས་མི་དངོས་པོ་རང་བཞིན་པོ་ཏེ་ནེ་ལྟ་ཅེས་ལྟ་རྒྱུ་ནི་མ་ཧ་ཅང་དཀགས་པོ་ནོག་མོལ་ཏེ་ནོག། མངས་ཏེའང་དཀགས་པོ་ནོག་མོལ་ཏེ་ནོག། ཤེས་ལ་ལེ། ད་ཏེ་བོ་མ་ནོག་ནོག། ཏེ་ནེ་སེམས་སི་སེམས་མ་ལྟ་དགོས་མོལ་ལ་ནོག་ད་ལེ། སེམས་སི་སེམས་པ་ལྟ་རང་སེམས་རང་ལྟ་དགོས་ས་ནོག་པ། ཧ་ལ། དཔེར་ན་ཀ་ཟུག་ཤིག་ཡིན་ཀྱག་ཟེར་ན། རང་ངི་མིག་གི་ཏེ་ནེ་རང་ངི་མིག་མིག་གི་རང་ངི་མིག་ག་ལྟ་ཅེས། དཔེར་ན་ང་ཙོགས་སི་མིག་ཅིག་ཡོད་ན་ང་རི་མིག་གི་ང་རང་མིག་ག་ལྟ་ཅེས་པོ་མ་དཀགས་པོ་ནོག་པ། ཏེ་ནང་བཞིན་ཅིག་ཡིན་ཟེར་ནོག། ད་ཡང་ང་ལྟ་ན་ངའི་མིག་པོ་ལྟ་ན་ངའི་མིག་པོ་མེ་ལོང་ཅིག་ལྟ་སྟེ་མ་ནེ་རང་ངི་མིག་གི་རང་ངི་མིག་ག་ཀ་ནེ་ལྟ་ཉན་ནི་ང་ཏང་ལེ། གཞན་མ་ཞིག་རང་ངའི་མིག་ག་ལྟ་ཆོག་ག་མ་གཏོགས་འོ་ཏེ་ཙོགས་ལ་ལྟ་རྒྱུ་འོ་ཏེ་ནང་བཞིན་ཅིག་ཡིན་ཟེར་ནོག། དཔེར་ན་རང་ངི་སེམས་སི་རང་ང་ལྟ་ཅེས་པོ་ཏེ་མ་ནེ་དཀགས་པོ་ཡིན་ཀྱག་པ། ཡིན་ན་ཏེ་ལྟ་དགོས་ས་ཀྱག་ཐར་རི་སྟིང་ནེ་ལེ། ཏེ་མཐོང་ཡོད་ཀྱག་ང་ཏང་རང་ངི་མིག་གི་རང་མཐོང་བ་ནང་བཞིན་ཅིག་ཧ་ལ་ལེ། ཏེ་ནེ་ཏེ་ན་ནང་བཞིན་ཏེ་ནེ་སེམས་སི་ཏེ་ནེ་སེམས་ལ་ཏེ་ནེ་མ་ནེ་ལྟ་ཅེས་སི་ལྟ་རྒྱུ་ཏེ་ནེ་མ་ངོ་མཚར་ཅན་ཅིག་ཧ་ལས་ཤེས་སི་ཏེ་ནེ་ང་ཏང་གནད་དོན་ཅིག་ཡིན་ནོག་མོལ་ཏེ་ནོག། དོན་དག་ཅིག་ཡིན་ནོག་མོལ་ལ་ནོག། ད་ཏེ་བོ་ན་ཏེའང་འགྲིག་ག་ལ། ཏེ་ནེ་ངི་ཏེ་ང་ཏང་གསུམ་པ་ཙོགས་པོ་ཀ་ཏེ་ནེ་ཏེ་སེམས་སི་ན་རྣམ་རྟོག་གི་མ་ནེ་ཁོ་རང་བར་ཆད་རུ་ཀ་ཝཊ་མ་ནེ་མ་མང་པོ་ཞིག་ཡོང་ནོག། སེམས་ལ་ལྟ་ཟ་ལྟ་ཡི་སྐབས་ལ་ཏེ་ནེ་རྣམ་རྟོག་དང་ཏེ་ནེ་འཁྲུལ་པའི་རླུང་། ད་ང་ཏང་སེམས་པོ་ཁོ་རང་ཅི་ནོག་ད་རླུང་ཡིན་ནོག་པ། རླུང་ང་གྲུབ་སྟེ་ཡོད་ཀྱག་པ། ད་རླུང་དང་སེམས་ཧ་ལ་རླུང་། སོང་པ་སང་ཏེ་ནེ་སེམས་ལ་ལྟའི་སྐབས་ལ་ཏེ་ནེ་རྣམ་རྟོག་དང་འཁྲུལ་པའི་རླུང་གི་བར་ཆད་མ་མང་པོ་ཞིག་ཡོང་ང་ནོག་མོལ་ཏེ་ནོག་ཧ་ལ་ལེ། ཏེ་བས་བཞག་སྟེ་ཏེ་ནེ་སེམས་སི་རང་བཞིན་པོ་མཐོང་རྒྱུའི་ཚབ་ལ་ད་རུང་འོ་ཏེ་རྣམ་རྟོག་གི་ཏེ་ནེ་འཁྲུལ་སྣང་ཀུན་པ་མཐོང་འདུག་ག་ཀྱག་ང་ཏང་ལེ། རྣམ་རྟོག་གི་འཁྲུལ་སྣང་ཟེར་ན་ང་ཏང་ཀོན་ཕིའུ་ཞན་ཧ་ལ་ཀོན་ཕིའུ་སོང་སྟེ་སྐྱོད་ཚ་ལེ། འོ་ཏེ་ད་རྣམ་རྟོག་ཞུ་ཅེས་པོ་ང་ཏང་སེམས་མི་ཀ་པ་ཁོ་རང་འདྲ་མི་འདྲ་ང་ཏང་ང་འགྲིག་པ་མི་འགྲིག་པ་ཡིན་པ་མི་ཡིན་པ་ད་མ་ན་མ་མང་པོ་ཞིག་འོ་ཏེ་འཁྲུལ་པའི་སྣང་བའོ་ད་རུང་མཐོང་དོ། སོང་པ་སང་སེམས་ཟེར་མཁན་པོ་བདེན་པའི་མ་ནེ་རང་ངི་སེམས་མ་ཏེ་ནེ་ང་ཏང་དག་ས་རྟོགས་པར་དཀའ་འོ་ཏེ་རྟོགས་ཅེས་པོ་ཧ་གོ་ཅེས་པོ་མ་དཀགས་པོ་ཞིག་ཡིན་ཀྱག་གསུངས་ས་ཟེར། དཔེར་ན་ད་ནང་པའི་ལྟ་གྲུབ་ཀུན་ནེ་ད་སེམས་སི་སྐོར་ལ་མ་མང་པོ་གསུངས་ཏེ་ཡོད་ཀྱག། དཔེར་ན་སེམས་སི་གཟུགས་པོ་ཟེར་ར་ཅིག་ནང་སེམས་ལ་གཟུགས་པོ་ཡོད་ཀྱག་ཟེར་ན། ང་ཏང་སེམས་སི་གཟུགས་པོ་ཟེར་ན་ལྟ་རྒྱུ་མེད་ཀྱག་པ། ཁོ་གང་དུའང་མེད་ཀྱག། ཀ་ནེའང་མེད་ཀྱག། མདོག་འང་མེད་ཀྱག། དབྱིབས་སང་མེད་ཀྱག། ཀ་ལར་ལེས་སི་ཊྲག་ཅར་ལེས་སི་ཟེར་ཏེ་སེམས་མ་ཅང་ཡོད་མེད་ཀྱག་པ། ང་ཏང་ཕོརམ་ལེས་སི་ཟེར་ནོག་པ་ལེ། ཏེ་ནེ་སེམས་སི་འགྱུར་བ། འགྱུར་བྱ་བ་ནི་ཏེ་ནེ་རྒྱུན་མི་ཆད་པ་འགྱུར་རིན་འདུག་ག་ནོག་ལེ། མེད་ན་ཁོ་རང་མི་འདྲ་མི་འདྲ་སེམས་སི་ན་འགྱུར་བྱ་ཡོང་ན་མ་ནེ་རྒྱུན་མ་ནེ་མ་ཆད་ད། ཧ་ལ་ལེ་ང་ཏང་མ་ནེ་པད་ཁོ་རང་ཀོན་ཊི་ནིའུ་སི་ལི་ཟེར་ཙོགས་རྒྱུན་མི་ཆད་པ་ཏེ་བ་འགྱུར་བྱ་ཡོང་ནོག། ཏེ་ནེ་སེམས་པོ་ནི་ཀ་ཟུག་ཤིག་ཡིན་ཀྱག་ཟེར་ན་འོ་ད་ཤེས་པ་དང་ལྡན་པ་ཞིག་ཡིན་ནོག། ཁོ་ཤེས་པའི་སེམས་ཀྱི་ཏེ་ནེ་ང་ཏང་ཤེས་རིག་པོ་ནི་ཏེ་ནེ་ཤེས་པ་དང་ལྡན་མཁན་ཞིག་ཡིན་ནོག་ཧ་ལ་ལེ། ཏེ་སོང་པ་སང་ཏེ་བོ་ན་ང་ཏང་ཧ་གོ་ཅེས་སི་རྒྱུ་མཚན་ནང་ཧ་ལ། དཔེར་ན་སེམས་པོ་གསལ་བ་དང་སྟོང་པ་གཉིས་ཟུང་དུ་འཇུག་པའི་ཏེ་ནེ་ རྟོགས་ཏེ་ཨིན་པ་སང་ཏེ་ནེ་ང་ཏང་ཧ་གོ་ཅེས་ལ་དཀགས་པོ་ཨིན་མ་ནོག། གསལ་བ་དང་སྟོང་པ། གསལ་པོ་ཨིན་ནོག་པ། སྟོང་པ་ཨིན་ནོག་པ། ཀ་ཟུག་ཨིན་ནོག། ད་ང་ལ་ཅིག་ཨིན་ན་སོང་ཙ་ན་སེམས་ཀྱི་རང་བཞིན་འོད་གསལ་བ། དྲི་མ་རྣམས་ནི་གློ་བུར་བ་ཞུ་བ་ཙོགས་ལ། དཔེར་ན་སེམས་མི་རང་བཞིན་པོ་ཨེ་གདོད་མ་ན། ཨེ་གདོད་མ་ན་ཁོ་རང་བཞིན་གྱིས་ཀ་དག་ཟེར་ནོག་པ་ལེ། ཀ་དག་ཧ་ལ། ཨེ་གདོད་མ་ཏེ་ནེ་ཀ་དག་ནི་ཁོ་ཅི་ཏེ་ནེ་ང་ཏང་གསལ་བ་ལ་སྟོང་པའི་ཏེ་ནེ་རང་བཞིན་ཅིག་ཨིན་ཀག་ཞུས་ཏེ་ཧ་ལ་ལེ། ཨིན་ནའང་ད་ཏེ་གསལ་བ་དང་སྟོང་པ་ཨིན་ཁན་བོ་ང་ཏང་ཀ་ཟུག་ཧ་གོ་ཨིན་ཟེར་ཁན་བོ་ཧ་གོ་ཅེས་པོ་མ་དཀགས་པོ་ཀྱག་ལེ། འོ་ཏེ་ནང་སེམས་ནི་ཏེ་ནེ་གསལ་བ་དང་སྟོང་པའི་ཏེ་ནེ་ཟུང་འཇུག་ཨིན་པ་ཧ་གོ་ཅེས་ལ་དཀགས་པོ་ཨིན་ནོག་མོལ་ཏེ་ནོག། ཏེ་ན་ཙོགས་ལ་ད་ཀ་ཟུག་ཧ་གོ་ཀྱག་ཟེར་ན་འོ་ད་བླ་མའི་གདམས་ངག་དང་ཏེ་ནེ་རང་ངི་རྩོལ་བ་འབད་རྩོལ་བརྩོན་འགྲུས་གཉིས་ཀ་ཧར་ཌ་ཝར་ཀིང་ཧ་ལ་གཉིས་ཀ་ལ་གཉིས་ཀ་གོས་སེད་ཀྱག་ཏེ་ཧ་གོ་ཅེས་སི་ཕི་ཡ་ལེ། འོ་ཏེ་སྐྱོད་པ་སང་ཏེ་མ་ཁག་ཅན་ཨིན་ཀྱག། འོ་ད་ཏེ་ནེ་ད་ཏེ་ཧ་མ་གོ་ན་ཅི་ད་ཉེས་དམིགས་ཙོགས་པོ་སྐྱོན་ཅི་ཡོད་ཀྱག་ཟེར་ན་ཏེ་ནེ་འཁོར་བར་འཁོར་ཅེས། ཏེ་ནེ་སེམས་སི་ངོ་མ་ཤེས་པས་ང་ཏང་སྡུག་བསྔལ་ལ་འགྲོ་ལ་མ་ནོག་མོལ་ཏེ་ནོག། སེམས་སི་ངོ་མ་ཤེས་ན་ང་ཏང་སྡུག་བསྔལ་ནེ་མ་ནེ་འགྲོ་ལ་མ་ནོག་མོལ་ཏེ་ནོག། སྡུག་བསྔལ་ནེ་ཐར་ར་མ་ནོག་མོལ་ཏེ་ནོག། ཏེ་ནེ་འོ་ཏེ་སེམས་སི་ཞལ་ཏེ་ང་ཏང་འཁྲུལ་པའི་ནང་གནས་ཏེ་འདུག་སྟོད་ཀྱག་ཧ་ལ། རང་ངི་ཏེ་ནེ་སེམས་མི་སྣང་ཚུལ་ལ་ཏེ་ནེ་བདེན་པར་འཛིན་ཏེ་འདུག་སྟོད་ཀྱག་ཧ་ལ། ང་ལ་རང་ངི་སེམས་པོ་ང་ཨིན་བསམ་སྟེ་བདེན་པ་ཨིན་བསམ་སྟེ་ཨིན་ད་ཏེ་བདེན་པར་མེད་ཀྱག་མོལ་ལ་ནོག་ཧ་ལ། ཏེ་ནེ་ཏེ་བས་ཅི་ཀྱག་ཉོན་མོངས་འཕེལ་ལེད་ཀྱག་ལེ། ཏེ་ནེ་སེམས་སི་ངོ་མ་ཤེས་པ་དང་ཏེ་ཀ་ནེ་ཞེ་སྡང་ཧེ་ཊ་རེཌ་ཧ་ལ་ང་ཏང་ཏེ་ནེ་འདོད་ཆགས་སོགས་ཏེ་ཟུག་མ་མང་པོ་ཞིག་འཕེལ་ལེད་ཀྱག། ད་ཡུལ་སོང་ལེ་རྟོགས་པར་དཀའ་བ་རང་གི་སེམས་ཞུ་ཁན། ད་མཐོང་ན་སྒོམ་པར་མི་བྱེད་པ་ཞུ་ཁན་བོ་ཏེ་ནེ་ཚིགས་བཅད་གཉིས་པ་ནོག། མཐོང་ན་སྒོམ་པར་མི་བྱེད་པ། ད་མཐོང་ན་སྒོམ་པར་མི་བྱེད་ཟེར་མཐོང་ཞུ་ཅེས་དོན་དག་པོ་ང་ཏང་ཤེས་སེ་སི་སྟིང་ནེ་ཟེར་ད་སྒོམ་པ་ཟེར་ན་ང་ཏང་ཅ་དྲན་པ་དང་ཡིད་ལ་བོར་ཅེས་ཏེ་ནེ་ཉམས་སུ་ལེན་ཅེས་སི་ང་ཏང་ཞལ་ལྟ་ཞིག་ཨིན་ཀྱག། མི་བྱེད་པ་ཟེར་ན་མ་ཅོ་ཡ་འདུག་མ་ཅོ་ཡ་འདུག་ཅེས་ང་ཏང་དཔེར་ན་ཀ་ཏོ་ལྟོས་ཟེར་ནོག། སྙིང་རྗེ་ནོག་པ་ལེ། ཧ་ལ་ལེ་ཀ་རུ་ཎ། ཧ་ལ་ཀམ་པེ་ཤན། ཏེ་ནེ་སྙིང་རྗེ་ང་ཏང་ཞལ་ལྟའོ། དུས་རྒྱུན་ཚོར་རིན་འདུག་ཡོད་ཀྱག་པ། ཨིན་ན་ཏེའོ་ང་ཏང་སོ་སོའི་རང་ངི་སེམས་མི་ཀ་ཏེའོ་མ་སྐྱེས་ན་ཅང་ཕན་ན་མ་ནོག་མོལ་ཏེ་ནོག་ལེ། སྙིང་རྗེ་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 ཀམ་པེ་ཤན་ཀམ་པེ་ཤན་ཀ་རུ་ཎ་ཀ་རུ་ཎ་ད་ཡ་ཟེར་བཞུགས་ས་ནོག་པ། ཨིན་ན་ཡང་ཏེ་སྙིང་རྗེ་ཞལ་ལྟ་བོ་ཚོར་མང་པོ་ཚོར་རེ་ནོག། ཨིན་ན་རང་སྙིང་ངི་ཁེ་ཏོག་ག་བཀལ་ཏེ་རང་སེམས་མི་ཁེ་ཏོག་ག་བཀལ་ཏེ་ཏེའོ་ང་ཏང་ཉམས་ལེན་མ་ཅོ་ན་མ་སྒོམ་ན་ཏེ་ནེ་ཅང་ཕན་པ་ཅུང་ཟད་མེད་ཀྱག་མོལ་ལ་ནོག། ཁོ་ཙམ་མོལ་ན། ཏེ་ན་ཙོགས་ལ་ང་ཏང་སྦྱིན་པ་ཞུ་ཁན་ནི་ཕན་ཡོན་ཧ་ལ་ང་ཏང་ཅིག་ཅིག་ཡ་དཱན་བཏང་ཅེས་ཧ་ལ་ལེ། ད་ནོར་རི་ཕྱོགས་ནེ་བཏང་འདུག་ཡོན་ཏན་ནི་ཕྱོགས་ནེ་བཏང་འདུག་ཅི་ན་ཧ་ལ་སྦྱིན་པའི་ཕན་ཡོན་བོ་ང་ཏང་ཤེས་ཏེ་ཡོད་ཀྱག། མང་པོ་ཤེས་ཏེ་ཡོད་ཀྱག། ཐོས་ཏེ་ཡོད་ཀྱག། ཨིན་ན་དངོས་སུ་ང་ཏང་པྲེག་ཊི་ཀ་ལི་ཏེ་བ་ང་ཏང་སྦྱིན་པའོ་ང་ཏང་སྦྱིན་པའོ་ཉམས་ལེན་བོ་མ་ཅོ་ན་ཏེ་ནེ་བསོད་ནམས་བསགས་ག་མ་ནོག་མོལ་ཏེ་ནོག། ཧ་ལ་ལེ། ཏེ་ན་ཙོགས་ལ་ང་ཏང་སྦྱིན་པའི་ཕན་ཡོན་གུན་དག་ས་ང་ཏང་ལུང་མང་པོ་དྲང་ལུང་མང་པོ་ནེ་ང་ཏང་ཐོས་ས་མཛད་དེ་ནོག། སྔན་མའི་སྐྱེས་བུ་དམ་པ་ཚང་མའི་ལུང་མང་པོ་ནེ་སྦྱིན་པའི་ཕན་ཡོན་ཅི་ནོག་ཟེར་ཁན། དཔེར་ན་སྙིང་རྗེ་གལ་ཆེན་པོ་ཨིན་ནོག་ཟེར་ཁན་བོ་ཧ་ལ་ང་ཏང་ཅི་ད་ཧ་གོ་ཏེ་ཡོད་ཀྱག། སྙིང་རྗེ་གལ་ཆེན་པོ་ནོག་མ། ཨིན་ནའང་བླ་མའི་ང་ཏང་བཀའ་དྲིན། ཏེ་ནེ་བླ་མའི་བཀའ་དྲིན་ལ་ཏེ་ནེ་ང་ཏང་སྦྱིན་པའི་ཕན་ཡོན་ནི་ལུང་མང་པོ་གསན་ཏེ་ཡོད་ཀྱག། སྙིང་རྗེ་མ་ཁག་ཅན་ཨིན་ནོག་ཟེར་ཁན་བོ་ཧ་གོ་ཏེ་ཡོད་ཀྱག། ཨིན་ན་ཡང་ཏེ་ནེ་འཁོར་བའི་སྡུག་བསྔལ་ཏེ་ནེ་ང་ཏང་ཏེ་བའི་ཀ་ནེ་འཁོར་བའི་སྡུག་བསྔལ་བོ་ང་ཏང་འཁོར་བའི་ནང་སྡུག་བསྔལ་ཡོད་ཀྱག་ཟེར་ཁན་བོ་བླ་མའི་བཀའ་དྲིན་ལ་སྐྱེས་བུ་དམ་པ་གུན་ནི་བཀའ་དྲིན་ལ་ཏེའོ་ཧ་གོ་ཏེ་ཡོད་ཀྱག་ཟེར་ནོག། ང་ཏང་མཐོང་ཧ་ལ་གསལ་པོ་ང་ཏང་ཏེའོ་མཐོང་ཡོད་ཀྱག། ཨིན་ན་ཡང་མཐོང་སྟེ་སྟིང་ནེ་ཏེའོ་ཉམས་ལེན་མ་ཅོ་ཉམས་ལེན་མེད་ན་ཅང་ཕན་ན་མ་ནོག་ཧེ་མོལ་ཏེ་ནོག། ད་ལེ་ཏེའོ་སྒོམ་པ་མེད་ཧ་ལ་མཐོང་སྟེ་ཏེའོ་སྒོམ་པ་མེད་ན་མོལ་ཏེ་ནོག། དཔེར་ན་ང་ཏང་ཡང་ང་ཏང་དཔེ་མཚོན་ཙོགས་ཤིག་ཞུ་ན་ཅིག་ཅིག་ཞུ་ནོག་ཧ་ལ། ཚེ་རིང་ཞིག་ཟེར་ཁན་ནི་སྨོན་ལམ་པད་ཁོ་རང་ཚེ་རིང་ཅེས་སི་སྨོན་ལམ་མ་མཁས་པ། ཞལ་མཁས་པ་མ་ན་ཧ་ལས་ཤེས་སི་སྨོན་ལམ་བཟང་པོ་ང་ཏང་གསུང་ཡོད་ཀྱག་པ། ཨིན་ན་ཡང་ཏེ་བོ་གསུངས་ཏེ་འགྲིག་ཡོད་ཀྱག་ཟེར་ན་ཏེ་ཚེ་རིང་ཅེས་སི་ཕི་ཡ་ང་ཏང་ལྷ་སྒྲུབ་ཅེས། ཧ་ལ་ལེ། ཏེ་ན་ཙོགས་ལ་ང་ཏང་ཚེ་རིང་ཅེས་སི་ཕི་ཡ་ང་ཏང་ཅི་ཅོ་དགོས་སེད་ཀྱག་ཟེར་ན་ཚེ་རིང་ཅེས་སི་ཏེ་ནེ་མ་ནེ་མཐུན་རྐྱེན་མང་པོ་ཡོད་ཀྱག་པ། ཏེ་མཐུན་རྐྱེན་གུན་ཏེ་ནེ་ང་ཏང་དངོས་སུ་མ་ཅོ་ན་ཏེ་ནེ་ཚེ་རིང་ང་མ་ནོག་མོལ་ཏེ་ནོག། སྨོན་ལམ་བཏབ་ཅེས་ཅིག་པོ་ཀ་ནེ་ང་ཏང་ཚེ་རིང་ང་མ་ནོག་མོལ་ཏེ་ནོག། ཧ་ལ་ཚེ་རིང་ཅེས་སི་ཕི་ཡ་ང་ཏང་སེམས་ཅན་ལ་ཏེ་ནེ་ང་ཏང་འཚེ་བ་མི་ཅོ་ཅེས་ཏེ་དངོས་སུ་ཅོ་དགོས་སེད་ཀྱག་པ་ལེ། ཧ་ལ་ལེ། ཏེ་ན་ཙོགས་ལ་སྙིང་རྗེ་ཕན་ཡོན་ང་ཏང་ཧ་གོ་སྟེ་ཡོད་ཀྱག་པ། ཏེ་སྙིང་རྗེའོ་མ་སྒོམ་ན་སེམས་ཅན་ལ་སྙིང་རྗེ་ཏེ་ནེ་ཁ་ཡོད་ལག་ཡོད་ལ་ཏེ་ནེ་སྙིང་རྗེ་བོ་ཏེ་ནེ་ སེམས་ཅན་ལ་མ་སྐྱེས་ན་ཏེ་ནེ་ང་ཏང་མ་ནེ་མ་ནེ་ཅང་ཕན་ན་མ་ནོག་མོལ་ཏེ་ནོག། དཔེར་ན་ང་ཏང་དག་ས་རྒྱ་གར་གྱི་སློབ་དཔོན་ཏེ་ནེ་ཨཱརྱ་དེ་བ་ཧ་ལ་ལེ། ཏེ་ནེ་འཕགས་པ་ལ་ལྟོས་གསུང་ང་མཛད་དེ་ཀྱག། ཇི་ལྟར་ཤིང་ལ་གནས་པའི་མེ་མོལ་ཏེ་ཧ་ལ། སྲུབ་པ་མེད་པར་མི་འབྱུང་བཞིན། དེ་བཞིན་བསྒོམ་པ་མེད་པ་ནི། ཏེ་ནེ་འདི་ནི་བྱང་ཆུབ་ཐོབ་མི་འགྱུར་མོལ་ཏེ། འོ་ད་ཤིང་ངི་ནང་ང་མེའི་རང་བཞིན་ཡོད་ཀྱག་པ་ཨིན་ནའང་ཏེ་ནེ་ཏེ་ཁོ་མེ་མ་སྤར་ན་ཏེ་གཅིག་དང་གཅིག་ཨིན་ན་མེ་མ་སྤར་ཏེ་མེ་སྤར་ཏེ་མ་གཏོགས་ཁོ་ཅང་མེ་ཡོང་ང་མ་ནོག་མོལ་ཏེ་ནོག་ཧ་ལ། ཏེ་ན་ཙོགས་ལ་ཧ་ལ་ང་ཏང་སྒོམ་མ་སྒོམ་མཁན་ཧ་ལ། ཏེ་ནེ་ཏེ་ན་ཙོགས་ལ་ཉམས་ལེན་མ་ཅོས་ཏེ་པད་དངོས་སུ་ཉམས་ལེན་མེད་མཁན་ནི་ཏེ་ནེ་ང་ཏང་བྱང་ཆུབ་སེམས་བྱང་ཆུབ་སེམས་ཟེར་འདུག་སྟེ་འགྲིག་ག་མ་ནོག། བྱང་ཆུབ་སེམས་པོ་ཁོ་རང་ལག་ཐོག་ག་ང་ཏང་པད་སྒོམས་ཏེ་སེམས་མི་རྒྱུད་ལ་སྐྱེ་མ་བཅུག་ན་ཅང་ཕན་ན་མ་ནོག་མོལ་ཏེ་ནོག། འོ་ད་འོ་དོ་ནང་བཞིན་ཅིག་ཏེ་འོ་ཀྱག། ད་ཏེ་སྟིང་ནེ་ཡང་ང་ཏང་གསུམ་པ་བོ་བྱ་བ་ངན་པས་གཡེང་བ་ཡིས་ཟེར་ཏེ་ད་བྱ་བ་ལས་ངན་པས་ན་བྱ་བ་ངན་པ་ཟེར་ན་ཀ་ཏོ་ལས་ལ་ཟེར་ནོག། ངན་པ་ཟེར་ན་ང་ཏང་ལེགས་པོ་མེན་མཁན་སྡིག་པ་དང་མི་དགེ་བའི་ལས་ཟེར་ནོག་ཧ་ལ། ད་གཡེང་ཞེས་ཅེས་པོ་སེམས་པ་གཞན་ལ་འཁོར་ཅེས་ལ་ཞུས་ཏེ་ནོག་ཧ་ལ། ད་འི་བོའི་ནང་ཅི་མོལ་ཏེ་ནོག། དག་ས་ང་ཏང་ཇི་ལྟར་ཤིང་ལ་གནས་པའི་མེ། སྲུབ་པ་མེད་པར་མི་འབྱུང་ཞིང་། དེ་བཞིན་དེ་ནི་བསྒོམ་པ་མེད་པ་ནི། འདི་ནི་བྱང་ཆུབ་ཐོབ་མི་འགྱུར་ཟེར་མཁན་ནི་རྟོགས་པ་ནི་དེ་ནི་ང་ཏང་དེའི་ནང་བཞིན་དེ་ནི་གནས་ལུགས་མངོན་སུམ་དུ་དེ་ནི་ང་ཏང་མཐོང་ཚར་མཁན་ཡ་ཤེས་ཚར་མཁན། འོ་ལ་འོ་དེ་གུན་དེ་ནི་ང་ཏང་ཐོས་པའི་སྒོ་ནས་གོ་མ་ཐོས་པའི་ཤེས་རབ་པའི་སྒོ་ནས། ད་ཐོས་པའི་ཤེས་རབ་ཟེར་ཅེས་པོ་ཅི་ཨིན་ཀྱག་ཟེར་ན་ང་ཏང་ཡིད་ཆེས་ཀྱི་དེ་ནི་ང་ཏང་ལུང་ཚད་མ་ཨིན་ཀྱག། ད་ཡིད་ཆེས་ཏེ་ལུང་ཚད་མ་སྐྱེས་མཁན་ནི་ཤེས་རབ་པོ་ང་ཏང་ཅི་ཟེར་ནོག། ཐོས་པ་ལ་བྱུང་བའི་ཤེས་རབ་ཟེར་ཀྱག་ཧ་ལ་ལེ། དཔེར་ན་འོ་དེ་བོ་ཡང་དང་ཡང་བསམས་ཏེ། དེའི་སྟིང་ནེ་ང་ཏང་བསམ་བྱུང་གི་ཤེས་རབ་ཟེར་ནོག་ཧ་ལ། ད་ང་ཏང་ཧ་ལ་བསམ་བྱུང་གི་ཤེས་རབ། ཡང་ན་བསམ་བྱུང་གི་ཤེས་རབ་པོ་ཅི་ཟེར་ཏེ་རིགས་པས་དེ་ནི་བརྟགས་ཏེ། རིགས་པས་ང་ཏང་བློའི་རིགས་པས་བརྟགས་པ་ལ་དེ་ནི་སྐྱེས་མཁན་ནི་ཤེས་རབ་ཀྱིས་དེ་བོ་ནང་ཡང་པོ་དཔྱད་པ་ཅོས་ཏེ། རྟོག་དཔྱོད་ཅོས་ཏེ་ཧ་ལ། དེ་ན་ཙོགས་ལ་ང་ཏང་འོ་དེ་ཅོ་ཅེས་པོ་ང་ཏང་བསམ་བྱུང་གི་ཤེས་རབ་ཟེར་ནོག། དེ་ནས་བསམ་སྟེ་སྟིང་ནེ་དེ་ནས་སྒོམ་བྱུང་གི་ཤེས་རབ་ཟེར་ནོག། ཡང་ན་ང་ཏང་ཏིང་ངེ་འཛིན་ལ་དེ་ནས་ང་ཏང་མེ་ཌི་ཊེ་ཤན་ཡ་ཏིང་ངེ་འཛིན་སེམས་རྩེ་གཅིག་ག་བོར་མཁན་ལ་སྐྱེས་པའི་དེ་ནས་ཤེས་རབ་པས་དེ་ནས་སོ་སོའི་སེམས་མི་ཁེ་ཏོག་ངེས་པ་ཧ་ལ་ལེ། ངེས་པ་རྟོགས་པ་ཡ་ནི་ང་ཏང་ཊུ་ཨིན་ཝེསི་ཊི་གེ་ཤན་དེ་བོ་སྐྱེ་ལ་ཅོས་ཏེ་པ། ང་ཏང་སེམས་མི་ཁེ་ཏོག་ག་ཀ་ལ་མཛད་དེ་དེ་སྒོ་ནས་སྒོམ་པ་བྱེད་དགོས་ཧ་ལ། སྒོམ་པ་བྱེད་དགོས་ས་ནོག་མོལ་ཏེ་ནོག་ཧ་ལ། ཀ་ཟུག་དེ་མ་ཅོས་ན་དེ་ནི་ང་ཏང་ཅི་ཡོད་ཀྱག་ཟེར་ན་སྙོམས་ལས་ཀྱི་ལེ་ལོའི་དབང་ང་གྱུར་ཏེ་ཧ་ལ། ད་བེལ་མ་ན་ཁོ་རང་དེ་ནི་ལུས་ང་ཏང་གཟུགས་པོ་ལ་སོགས་པའི་དེ་ནི་བྱ་བ་མངོན་ཞེན་ཟེར་ནོག་ལེ། བྱ་བ་མངོན་ཞེན་ཞུ་མཁན་དུ་མང་སྟེ་ཡང་ཆགས་པ་ཧ་ལ། མང་སྟེ་ཡང་ཆགས་ཏེ་དེ་བས་དེ་ནི་བག་ཆགས་ངན་པས་ཧེངས་ཏེ་འདུག་སྟེ། གཡེང་བ། གཡེང་བ་ཟེར་ན་ཀ་ཏོ་ང་ཏང་ཅི་ཟེར་ནོག་ཟེར་ན་ཨིང་ལིཤ་གུན་ན་getting distracted by external event། ཕི་ལོག་གི་ཅ་ལག་ཕི་ལོག་གི་དངོས་པོ་དེ་ཚང་མ་ནམ་མང་སྟེ་གཡེངས་ཏེ། དེ་ནས་གཡེངས་ཏེ་དེ་ནས་ཅི་ཡོད་ཀྱག་ཟེར་ན། ད་དག་ས་ང་ཏང་བྱ་བ་ངན་པས་གཡེངས་པ་དེ་ཡོད་ནོག། ད་ཕི་ལོག་གི་བྱ་བ་ངན་པ་འོ་དེ་དག་ས་ང་ཏང་ཐོས་བསམ་སྒོམ་གསུམ་ཧ་ལ། དཔེར་ན་ང་ཏང་ཐོས་པ་ལ་བྱུང་བའི་ཤེས་རབ། བསམ་པ་ལ་བྱུང་བའི་ཤེས་རབ། སྒོམ་པ་ལ་བྱུང་བའི་ཤེས་རབ་དེ་གུན་མ་ཅོ་བ། ཕི་ལོག་གི་ཅ་ལག་ཚང་མ་དེ་ནས་མགོ་འཁོར་ཏེ་དེ་བས་ན་ང་ཏང་ལས་ངན་པ་ད་ལས་ངན་པ་ནི་མི་དགེ་བ་བཅུའང་ནོག་ལ། མི་དགེ་བ་བཅུའི་ནང་གཡེངས་ཏེ་འདུག་སྟེ་མོལ་ཏེ་ནོག། གཡེངས་ཏེ་དེ་ནས་དེ་བ་ང་ཏང་བྱ་བ་ངན་པར་གཡེངས་པ་ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ་ཞུ་ཅེས་དོན་དག་པོ། དེ་ནས་ང་ཏང་ཡུམ་སུའི་ཞུ་ནོག་ཟེར་ན་ད་རྗེ་བཙུན་སྒྲོལ་མ་ཨ་ད་ཡུམ་ཉེ་རང་ང་དེ་ནས་མི་བརྗེད་པའི་དྲན་པ། ཡང་ན་ང་ཏང་དེ་ནས་རྟག་ཏུ་གསལ་བའི་ཤེས་རབ་ཧ་ལ། ཉེ་རང་བདེན་པའི་རྟག་ཏུ་གསལ་བའི་ཤེས་རབ་དང་དེ་ནས་སེམས་ཅན་ཐམས་ཅད་ལ་ང་ཏང་ཕྲུ་གུ་གཅིག་ཨ་མ་ལས་ཞིག་ག་དེ་ནས་བུ་གཅིག་པ་ལྟ་བུར་གྱུར་ཏེ་ཡོད་མཁན་ནི་ཉེ་རང་ཡུམ་ཡིན་ནོག་མོལ་ནོག། ད་པ་སེམས་ཅན་ནི་སྡུག་བསྔལ་ལ་བ་ནི་རྟག་ཏུ་ཧ་ལ། དེ་ནས་ང་ཏང་ཅོ་མོལ་ནོག་རོ། རྗེ་བཙུན་སྒྲོལ་མ་ནི་དེ་རྟག་ཏུ་དེ་ནས་སེམས་ཅན་གྱི་སྡུག་བསྔལ་གྱི་དེ་ནས་ངང་ཚུལ་གུན་ནི་དེ་ནས་ང་ཏང་སྐྱོབ་ཡིན་བསམ་མཁན་ནི་དྲན་པ་པད་མ་ཉམས་ས། འོ་དེ་ཀ་ནན་མ་དེ་ནས་པད་སེམས་རྩེ་གཅིག་ཏུ་སེམས་ཅན་ནི་དོན་དག་འབའ་ཞིག་སེམས་ཅན་ནི་དོན་དག་ཁོ་རང་ཡི་སེམས་ཅན་པོ་ཚང་མ་འཁོར་བའི་སྡུག་བསྔལ་ཡང་ནས་སྒྲོལ་དགོས། ཡུན་ཀ་ཟུའང་ངས་མ་ནི་མ་ལྟོས་དེ་ནས་ཏིང་ངེ་འཛིན་དཔག་ཏུ་མེད་པའི་དེ་ནས་ལྷ་མོ་སྒྲོལ་མ་ཉེ་རང་ངི་བསྐྱབ་ཏུ་གསོལ། དེ་ནས་ང་ཞ་ཡི་ཚང་མ་ནི་དེ་ནས་ ཐར་ཅུག་ག་མཛད་ཟེར་ཏེ་ཏེ་ནེ་ལྷ་མོ་སྒྲོལ་མ་ཏེ་ནེ་ང་ཏང་ཅི་མཛད་དེ་ནོག་ཟེར་ན་ཏེ་ནེ་སྐྱབས་སུ་སོང་ང་མཛད་དེ་ནོག་ཧ་ལ་ལེ། ད་སྐྱོད་པ་སང་འོ་འི་གུན་ཏེ་ནེ་ང་ཏང་ཚིགས་བཅད་ཤོ་ལོ་ཀ་བཞི་པའོ། རྟོགས་པར་དཀའ་བ་རང་གི་སེམས། མཐོང་ན་སྒོམ་པར་མི་བྱེད་པ། བྱ་བ་ངན་པར་གཡེངས་པ་ལ། ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ་ཞུ་ཁན་ནི་ཏེ་ནེ་དོན་དག་པོ་ད་འོ་ཙམ་ཞིག་ཨིན་ནོག་ཧ་ལ་ལེ། ད་འི་ནང་ང་བདེན་པའི་ཏེ་ནེ་ང་ཏང་དག་ས་ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ་ཟེར་ཁན་པོ་ན་མ་ཏེ་ནེ་གོ་རྒྱུ་མང་པོ་ཡོད་དེ་འདུག། ཏེ་ནེ་ང་ཏང་ནི་ཏེ་ཙམ་ཧ་གོ་མི་རག་ཡ་དྲང་པོ་མ་སྤེ་ལེ། ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ་ཟེར་ཁན་པོ་མ་ནེ་ཐུགས་སྣང་མང་པོ་ཞིག་ས་གོ་ཤེས་ཡོད་དེ་འདུག་ཡུམ་དྲན་པོ། ད་འི་ཀ་ང་ཏང་ཁ་རི་ཁ་ཐུག་ག་ཡུམ་དྲན་པའི་ལྷ་མོ་ཞུ་ཁན་པོ་ད་བདེན་པའི་ཏེ་ནེ་ང་ཏང་སེམས་ཅན་ནི་ཁེ་ཏོག་ག་ཏེ་ནེ་མ་ནེ་དྲན་པ་ཙ་པིག་ཡང་མ་ཡེ་ལ། ཏེ་ནེ་སྡུག་བསྔལ་ནེ་ཏེ་ནེ་སྐྱོབ་ཅེས་སི་པད་ཏེ་ནེ་ཏེ་དྲན་པའོ་ཉམས་མ་ཉམས་ས་མི་ཉམས་པའི་ཏེ་ནེ་ཏིང་ངེ་འཛིན་ཧ་ལས་ཤེས་ཏེ་ཏིང་ངེ་འཛིན་མང་པོའི་ཐོག་ནེ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཉེ་རང་ལྷ་མོ་ད་སངས་རྒྱས་ལྷ་ཡི་ལྷ་མོ་ཧ་ལ་ཏེ་ནེ་སངས་རྒྱས་ཐམས་ཅད་ཀྱི་ཡུམ་ཧ་ལ་ལེ། ཏེ་ནེ་ཨ་མ་ཅིག་ག་ཏེ་ནེ་ཕྲུ་གུ་ཅིག་ལྟ་བུ་དཔེར་ན་སེམས་ཅན་ཚང་མ་ཏེའོ་གཟིགས་སེ་ཀྱག་པ་ལེ། པད་ཁོང་རང་ཡུམ་ཙོགས་ཏེ་ནེ་འི་སེམས་ཅན་པོ་ཚང་མ་ཕྲུ་གུ་ཅིག་ཙོགས་ལ་ཏེ་ཙམ་ཞིག་བརྩེ་བ་ཡོད། ཏེ་བརྩེ་བའི་སྒོ་ནེ་ང་ཏང་སྐྱབས་པ་མཛད་མོལ་ཁན་པོ་ད་ཏེ་ཙམ་ཞིག་ཨིན་ཅེས་འདུག་ཧ་ལ་ལེ། ད་ཨིན་ནའང་ཏག་ཏག་མ་ནེ་ཚིག་འགྲེལ་པོ་འབྱུང་ཅེས་མ་དཀགས་པོ་འདུག། སྐྱོད་པ་སང་འི་བོ་ཏེ་ནེ་གང་སྐྱོགས་ཤིག་ཚིགས་བཅད་བཞི་ཙོགས་ཤིག་ཞུ་ཚར་ཏེ་ཇུ་ལེ། བཀྲ་ཤིས་བདེ་ལེགས།